ትንቢተ ኢዩኤል ነቢይ ምዕራፍ 2። ንፍሑ ቀርነ በጽዮን ወስብኩ በደብረ መቅደስየ ወይደነግፁ ኵሎሙ እለ ይነብሩ ውስተ ምድር። እስመ አልጸቀት ዕለተ እግዚአብሔር ወበጽሐት ዕለተ ጽልመት ወዐውሎ ዕለተ ደመና ወጊሜ ከመ ጎሕ። ይዘረዉ ሕዝብየ ብዙኃን ውስተ አድባር በመዓት ጽኑዕ ዘኢኮነ ከማሁ እምፍጥረተ ዓለም ወኢይደግም እንከ እምድኅሬሁ እስከ አመተ ትውልደ ትውልድ። በፍጽምሂ እሳት ይበልዕ ወበከዋላሂ ያውዒ ነበልባል። ከመ ገነተ ኤዶም ምድር ቀዳሚሃ ወትገብእ ድኅሬሁ ከመ በድወ ሐሩር ወአልቦ ዘያመስጥ እምኔሆሙ። ከመ ገጸ ፈረስ ገጾሙ ወረዋጽያን ከመ አፍራስ ወድምፆሙ ከመ ድምፀ ሰረገላ ውስተ አድባር ይሜርዱ ወከመ ድምፀ ነበልባለ እሳት እንተ ትበልዕ ብርዐ ወከመ ሰራዊት ብዙኃን ወጽኑዓን እለ ይትቃተሉ ውስተ ሙራድ። ወይትቀጠቀጡ አሕዛብ እምቅድመ ገጹ ወይከውን ገጸ ኵሎሙ ከመ ጸለሎ መቅጹት ወይረውጹ ከመ መስተቃትላን ወከመ ዕደው ተባእያን የዐርጉ አረፍተ ወኵሎሙ እንከ የሐውሩ ፍኖቶሙ ወኢይትገሐሡ እምፍኖቶሙ ወኢይትረኀሐቁ አሐዱ እምካልኡ። ጽዉራኒሆሙ ንዋየ ሐቅሎሙ ይረውጹ ወየኀልቁ በሐጾሙ ወያስተጋብኡ አህጉረ ወይረውጹ ዲበ አረፍት ወየዐርጉ ውስተ አብያት ወይበውኡ እንተ መሳክው ከመ ሰረቅት። ወትደነግፅ ምድር እምቅድመ ገጾሙ ወያድለቀልቅ ሰማይ ወይጸልሙ ፀሐይ ወወርኅ ወይጠፍእ ብርሃኖሙ ለከዋክብት። ወይሁብ እግዚአብሔር ቃሎ እምቅድመ ገጸ ኃይሉ እስመ ብዙኅ ፈድፋደ ትዕይንቱ ወጽኑዕ ምግባረ ቃሉ። እስመ ዐባይ ዕለተ እግዚአብሔር ወግርምት ወታስተርኢ ፈድፋደ ወምንት መጠና ወመኑ ይክላ። ይእዜኒ ይቤ እግዚአብሔር አምላክ ተመየጡ ኀቤየ በኵሉ ልብክሙ በጾም ወበጸሎት በላህ ወበብካይ ወሥጥጡ ልበክሙ ወአኮ አልባሲክሙ። ወተመየጡ ኀበ እግዚአብሔር አምላክክሙ እስመ መሐሪ ወመስተሣህል ውእቱ ርሑቀ መዓት ወብዙኀ ምሕረት ወጻድቅ ወይኔስሕ በእንተ እኪት። መኑ የአምር እመ ይትመየጥ ወይኔስሕ ወያተርፍ ድኅሬሁ በረከተ ወመሥዋዕተ ወሞጻሕተ ለእግዚአብሔር አምላክነ። ንፍሑ ቀርነ በጽዮን ቀድሱ ጾመ ወስብኩ ምህላ ወአስተጋብኡ አሕዛበ ወቀድሱ ማኅበረክሙ። ኅረዩ ሊቃውንተ ወአስተጋብኡ ሕፃናተ እለ ይጠብዉ ጥበ። ወይፃእ መርዓዊ እምጽርሑ ወመርዓት እመንጦላዕታ ወይብክዩ ካህናት እለ ይሠውዑ መሥዋዕተ ለእግዚአብሔር በማእከለ አቅርንተ ምሥዋዕ። ወይብሉ መሐክ እግዚኦ ሕዝበከ ወኢታኅስር ርስተከ። ከመ ኢይንጽሕዎሙ አሕዛብ ወከመ ኢይበሉ አሕዛብ አይቴ ውእቱ አምላኮሙ። ወቀንአ እግዚአብሔር ለምድሩ ወመሐኮሙ ለሕዝቡ። ወተሰጥዎሙ እግዚአብሔር ወይቤሎሙ ለሕዝቡ ናሁ አነ እፌኑ ለክሙ እክለ ወወይነ ዘይተ ወቅብዐ ትበልዑ ወትጸግቡ ወኢይሬስየክሙ ጽእለተ ለአሕዛብ። ወእሰድዶሙ እምኔክሙ ለእለ መንገለ ሰሜን ወእወስዶሙ ውስተ ምድረ በድው መንገለ ብሔረ ፋርስ ወአጠፍኦሙ እምቀዳሚት ባሕር እስከነ ባሕር ደኃሪት። ወየዐርግ ጺአቱ እስመ አዕበየ ምግባሮ። ተአመኒ ምድር ተፈሥሒ ወተሐሠዪ እስመ አዕበየ እግዚአብሔር ሣህሎ ከመ ይግበር ላዕሌኪ። ተአመኑ እንስሳ ገዳም እስመ ብዕሉ አሕቃላተ በድው ወፈረየ ዕፅ ወወይን ወበለስ ወሀቡ ኃይሎሙ። ተፈሥሑ ወተሐሠዩ በእግዚአብሔር አምላክክሙ ደቂቀ ጽዮን እስመ ወሀበክሙ ሲሳየ ጽድቅ ዘበአማን ወያዘንም ለክሙ ጸደየ ወመጸወ ከመ ትካት ይመልእ። ዐውደ እክል ወይትከዐው ምክያዳተ ወይን ወዘይት። ወእፈድየክሙ ህየንተ ዓመት ዘበልዐ አንበጣ ወደጉብያ ወዕፄ ወአናኵዕ። ኃይልየ ዘፈኖኩ ላዕሌክሙ። ተሴሰዩ ወብልዑ ወጽገቡ ወሰብሑ ስመ እግዚአብሔር አምላክነ እስመ ገብረ ለክሙ መንክረ። ወኢይትኀፈሩ እንከ ሕዝብየ ለዓለም። ወተአምሩ እንከ ከመ ሀሎኩ አነ ማእከለ እስራኤል ወአነ እግዚአብሔር አምላክክሙ ወአልቦ ባዕድ አምላክ ዘእንበሌየ። ወኢይትኀፈሩ እንከ ሕዝብየ ለዓለም። ወእምድኅረ ዝንቱ እክዑ እምነ መንፈስየ ላዕለ ኵሉ ዘሥጋ ወይትኔበዩ ደቂቅክሙ ወአዋልዲክሙ ወሊቃውንቲክሙ ሕልመ የሐልሙ ወወራዙቲክሙ ራእየ ይሬእዩ። ወላዕለ አግብርትየ ወአእማትየ ይእተ አሚረ እክዑ እምነ መንፈስየ ወእገብር ተአምረ በሰማይ በላዕሉ ወበምድር በታሕቱ ደመ ወእሳተ ወተነ ጢስ። ወፀሐይኒ ይጸልም ወወርኅኒ ደመ ይከውን ዘእንበለ ትብጻሕ ዕለተ እግዚአብሔር ዐባይ እንተ ታስተርኢ። ወኵሉ ዘጸውዐ ስመ እግዚአብሔር ይድኅን። እስመ በውስተ ደብረ ጽዮን ወበኢየሩሳሌም ይድኅኑ በከመ ይቤ እግዚአብሔር ወእለሂ ይሜህሩ እለ ጸውዖሙ እግዚአብሔር።